ହ୍ୟାଲୋ ଏଭ୍ରିୱାନ୍, ଆଏଜ୍ ହଉଛେ ମୋର୍ ହାଇଟ୍ ଚ୍ୟାଲେଞ୍ଜର 10 ନମ୍ବର ଦିନ। ତମେ ଭାବୁଥିବ ଇଏ ଅନ୍ଧାର ଥି କାହିଁ ଯାଉଛେ? କାହିଁ ନି ଯିବାର୍, ରନିଂ କରି। ଏତେ ଅନ୍ଧାର ଅଛେ ଯେ ବହୁତ ଡର ଲାଗୁଛେ, ବେଲେ ସବୁଆଡ଼େ ଜଙ୍ଗଲ ଏ। ରନିଂ ସାରିକରା ମୁଇଁ ମୋର୍ ଫାର୍ଷ୍ଟ ଏକ୍ସରସାଇଜ କରୁଛେଁ, ସୂର୍ଯ୍ୟ ନମସ୍କାର, ଯେନ୍ଟା କି କରସିଁ 5 ମିନିଟ୍। ଫିର୍ ମୁଇଁ ଏ ଏକ୍ସରସାଇଜ କରଲି 10 ସେକେଣ୍ଡ। ଏ ଏକ୍ସରସାଇଜ କରଲି 10 ସେକେଣ୍ଡ ହୋଲ୍ଡ। କୋବ୍ରା ଷ୍ଟ୍ରେଚ୍ କରଲି 2 ମିନିଟ୍ ହୋଲ୍ଡ। ଫିର୍ ଧନୁ ଷ୍ଟ୍ରେଚ୍ କରଲି 10 ସେକେଣ୍ଡ। ଇ ଏକ୍ସରସାଇଜ 10 ସେକେଣ୍ଡ ହୋଲ୍ଡ କରିକରା ଫିର୍ ଶୀର୍ଷାସନ କରଲି 2 ମିନିଟ୍। ଲାଷ୍ଟ ୱାର୍କଆଉଟ ପୁଲ୍-ଅପ୍ସ ମାରଲି ଦୁଇ ସେଟ୍, 10 ରେପିଟେସନ୍। ଇଟା ବାହାରି ଗଲୁ ଆମେ। କାହିଁ ଯାଉଛୁ ଯେ ମୁଇଁ ବି ନି ଜାନେ। ଇ ଦୁହିଟା ମତେ ନଉଛନ୍, କାହିଁ ନଉଛନ୍ ଯେ ଲାଷ୍ଟ ତକ୍ ଦେଖ, ଜାନି ପାରବ। ଯାହାର ତାହାର ବାର୍ ଘରନ ବୁଲୁଛୁ, ହେଲେ ସେ ଜିନିଷଟାକେ ନି ପାଇବାର୍। କେନ୍ତା ଖୋଜୁଛୁ ଯେ ଦେଖ। ଫାଇନାଲି ସେ ଜିନିଷଟା ପାଇଗଲୁ, ସେଟା ହଉଛେ ଚକି ବାଡ଼ି। ଖଜୁର ଗଛର ବଙ୍ଗଠା ଏ। ଚକି କେ କେ ଖେଲସ, ସେୟାର, କମେଣ୍ଟ। ନେକ୍ସଟ ଭିଡିଓ ଥି ଚକି ଗେମ୍‌ର ବ୍ଲଗ୍ ଆଏବା। ଦେଖବା ଲାଗି ସବସ୍କ୍ରାଇବ କରିଦିଅ ମୋର୍ ଚ୍ୟାନେଲକେ। ଏଟା ବାଡ଼ି କାଟି ସାରିଦେଲୁ, ତାପରେ ଏଟା ବନଉଛୁଁ, ଟିକେ ବାଡ଼ିର ତିଆର କରୁଛୁଁ। ଏନ୍ତା ବନାଲେ ଯେ ଚକି ସ୍ପିଡ୍ ଯିସି ପରେ। ଆମର ନେଗ୍ରୋ ବାବୁ କହେସନ୍, ନେଗ୍ରୋ ଏ ପିଲାଟା। ବାଇଗନ୍।